င်းပရိသတ်များအားလုံးမင်္ဂလာပါရှင်။ကျမတို့ရဲ့ Generation Z သတင်း Channel လေးမှပြန်လည်ကြိုဆိုလိုက်ပါရစေ။သတင်းတင်ဆက်မှုလေးမစတင်ခင်မှာကျမတို့ရဲ့ Channel လေးကို Like and Subscribe လုပ်ထားကြဖို့မမေ့ပါနဲ့အောင်နော်။အခုတစ်ခါတင်ဆက်ပေးချင်တဲ့သတင်းများကတော့မော်လမြိုင်ရေးတဝဲလမ်းမိုင်းတွင် KNL PDF ပူးပေါင်းစစ်ကြောင်းကလုံခြုံရေးယူ၍စစ်ဆေးမှုများပြုလုပ်စစ်တပ်နှင့်ဆက်နွယ်သည့်မတင်ကားဖွဲ့ရလူ၄ဦးကိုထိန်းသိမ်းထားပြီးစစ်ဆေးမှုများပြုလုပ်နေနေပြည်တော်လေဝေးမြို့မှရဲစခန်းနဲ့ MICC 2 gate ကိုဖုံးခွဲတိုက်ခိုက်မှုရဲအုပ်တဦးအပါအဝင်၄ဦးသေဆုံးကတိန်းနီမြို့အနီးတရုတ်နိုင်ငံမှလာတဲ့စစ်တပ်ရဲ့လက်နက်ခဲများတင်ဆောင်လာသောစစ်နဝင်းကတိတ်မှောက်ပြီးစစ်သား၂ဦးသေဆုံးကြောင်းသတင်းထုတ်များနဲ့အတူအန်တိုနီဘလင်ကင်ရဲ့တရုတ်ခီးစဉ်ပွဲလှပြီးဖြစ်ကြောင်းဖိထားဝင်ကြီးချုပ်ဖြစ်ရေးမထင်မှတ်ပဲအစဉ်ပြေနိုင်သောတီပင်ဆန်းယူရဲ့ရေးသားဖော်ပြထားမှုများကိုတင်ဆက်ပေးပါမယ်ပထမဦးဆုံးသတင်းအနေဖြင့်မွန်ပြည်နယ်ရေးမြို့နယ်တန်ဖြူစရက်မြို့ကြားရှိမော်လမြိုင်ရေးတဝဲလမ်းမိုင်းတွင်အမတ်ရှိပြည်တော်စုလမ်းမစီပေါ် KNL PDF ပူးပေါင်းစစ်ကြောင်းကလုံခြုံရေးယူ၍စစ်ဆေးမှုများပြုလုပ်ခဲ့ကြောင်းတောင်ပိုင်းတိုင်းစစ်ဒေသာခွဲအမတ်3ဒုစစ်စင်ရေးမှုရုံးမှတာဝန်ရှိသူတဦးကရန်ကုန်ခေတ်သစ်မီဒီယာကိုပြောဆိုပါတယ်ဇွန်လ18ရက်နေ့နနက်9နာရီခန့်မှစတင်၍မွန်လွဲ17နာရီခန့်တွင် KNL တပ်ရင်း29ပူးပေါင်းတပ်ဖွဲ့များနှင့် PDF ပူးပေါင်းစစ်ကြောင်းတို့မော်လမြိုင်ရေးတဝဲကားလမ်းမကြီးတစ်လျှောက်ရှိနေရာ3နေရာခွဲ၍စစ်ဆေးရေးဆောင်ရွက်ခဲ့ကြောင်းသိရပါသည်။အဆိုပါစစ်ဆေးမှုပြုလုပ်စဉ်အတွင်းစစ်တပ်နှင့်ဆက်ဆက်သောမတင်ကားဖွဲ့ရလူ၄ဦးကိုတွေ့ရှိခဲ့တာကြောင့်ထိန်းသိမ်းထားပြီးလိုအပ်သည့်စစ်ဆေးမှုများဆက်လက်လုပ်ဆောင်လျက်ရှိကာစစ်ဆေးမှုများပြီးမှသာအသေးစိတ်သတင်းထုတ်ပြန်ပေးသွားမည်ဖြစ်ကြောင်းသိရပါသည်။ဇွန်လ10ရက်နေ့က KNL တပ်ရင်း29ကမော်လမြိုင်တဝဲမြိတ်အမှတ်8လမ်းမိုင်းသွားလာကြမဲ့ကားများအနေနဲ့စစ်တပ်ရဲ့လက်နက်ခဲများအပါအဝင်စစ်အင်အားတိုးချဲ့သည့်လူနေပစ္စည်းများတည်ဆောင်လာလျင်စစ်ဆေးတွေးရှိမှုပေါ်မူတည်ပြီးအရေးယူမည်ဖြစ်ကြောင်းကြေညာချက်တစ်စောင်ထုတ်ပြန်ထားကြောင်းသိရပါသည်။ထုတ်ပြန်ချက်တွင်မော်လမြိုင်မှုတုံရေးတန်ဖြူစရက်ဒဝဲမြိတ်လမ်းမိုင်းတွင်သွားလာနေသည့်မော်တော်ယာဉ်များအနေနဲ့ KNL တပ်ဖွဲ့ဝင်များစစ်ဆေးသည့်အခါကြည့်ပြုစွာလက်ခံရန်စစ်ကောင်စီနှင့်ပတ်သက်သည့်လူများပစ္စည်းများထင်ဆောင်မှုမပြုလုပ်ရန်ပြည်သူများအနေနဲ့စစ်တပ်ရင်များဖြင့်လိုက်ပါစီးနှင်းမှုမျိုးမပြုလုပ်ရန်နဲ့တခြားတိုင်းသောလက်နက်ကိုင်အဖွဲ့များအသုံးပြုသည့်ရင်များကိုလည်းကြည်ပြူသောအစစ်ဆေးခံရန်စားတဲ့အချက်များပါရှိကြောင်းသိရပါသည်။၎င်းမိစာထုတ်ပြန်ရခြင်းသည်စစ်ကောင်စီလောက်ခံတပ်ဖွဲ့ကခင်းသောပြည်သူများကိုအကာအကွယ်ယူပြီးသွာလာခြင်းအင်အားဖြစ်တင်းစင်များပြုလုပ်နေသည့်အတွက်ပူပေါင်းတပ်ဖွဲ့ဝင်များအနေနဲ့အမတ်ရှိပြည်တော်စုလမ်းမကြီးတစ်လျှောက်အမိစာထုတ်ပြန်ချက်အတိုင်းစစ်ဆေးသွားမည်ဖြစ်ပြီးအများပြည်သူတွေအနေနဲ့အမိန်ကြေညာချက်ပါအချက်များကိုတိတိကျကျလိုက်နာကြရန်ထမှန်မြစ်တာရက်ခံကြောင်းတောင်ပိုင်းတိုင်းစစ်ဒေသာခွဲအမှတ်3ဒုစစ်စင်ရေးမှူးရုံးကထုတ်ပြန်ထားပါတယ်။ဆက်လက်ပြီးနေပြည်တော်လယ်ဝေးမြို့မှာရဲစခန်းနဲ့မြမအပြည့်ပြည့်ဆိုင်ရာကွန်ဗင်းရှင်းစင်တာ MICC 2 gate ပေါက်ကိုဖုံးကွဲတိုက်ခိုက်ခဲ့ရာရဲအုပ်တဦးအပါအဝင်၄ဦးသေဆုံးခဲ့ကြောင်းစစ်တောင်းမျိုးပြပြကြားတပ်ဖွဲ့နေပြည်တော်ကောင်းဆောင်ဘုဇင်ရောကရန်ကုန်ခေတ်သစ်သတင်းဌာနကိုပြောဆိုပါရယ်ဇွန်လ12ရက်နေ့ညနေ 9:05 မိနစ်ခန့်ကလေဝင်းမြို့မှရဲစခန်းကိုဘုံခွဲတိုက်ခိုက်မှုတွင်ရဲအုပ်တဦးရဲတပ်သားတဦးသေဆုံးပြီး3ဦးထဏ်ရာရရှိခဲ့ကြောင်းအလားတူစပူတီရီမြို့နယ်ရှိအကြမ်းဖက်စစ်ကောင်ဆောင်မင်းအောင်လှိုင်အပါအဝင်အပေါင်းပါများအခမ်းအနားကျင်းပလေးရှိသည့်မြမပြည်ပြည်ဆိုင်ရာကွန်ဗင်းရှင်းစင်တာနှင့် MICC 2E gate ကိုဖောက်ခွဲတိုက်ခိုက်ခဲ့ရာအကြံဖက်စစ်သား2ဦးသေဆုံးပြီး3ဦးအပြင်းထန်ထဏ်ရာရခဲ့ကြောင်းသိရပါဗျ။မြို့ပြမှာရှေ့ဆက်လှုပ်ရှားဖို့အခက်အခဲရှိနေပါဗျ။ရှေ့ဆက်နိုင်မှု MOD အပါအဝင်ကူညီနိုင်သူတွေကူညီပေးကြဖို့တောင်းဆိုရတယ်ဟုစစ်တောင်းမြို့ပြပျောက်ကြားတပ်ဖွဲ့နေပြည်တော်ကောင်ဆောင်ဖိုးစင်ရောကရန်ကုန်ခေတ်သစ်သတင်းဌာနထံကိုပြောဆိုရတယ်။၎င်းတိုက်ခိုက်မှုများအတွင်စစ်တောင်းမြို့ပြပျောက်ကြားအဖွဲ့နေပြည်တော်ဤရဲဘော်တန်နိုင်ရဲဘော်ရဲနိုင်တို့ဖမ်းဆီးခံရပြီးအငားရင်မောင်းနှုတ်လည်းဖန်းစည်းခံလိုက်ရသောထိုသူဖန်းစည်းခံရမှုအတွက်ကာယကံရှင်နှင့်မိသားစုအားတောင်းမှန်အပ်ပါသောစစ်တောင်းမျိုးပြပျောက်ကြားတပ်ဖွဲ့နေပြည်တော်ကောင်းဆောင်ဘိုးစင်ရောကဆက်လက်ပြောဆိုပါရယ်အကြံဖတ်ဆရာနာရှင်ကိုတွန်းလှန်ရရင်မိမိအဖွဲ၌အရင်းမြစ်များဖြင့်သာတွန်းလှန်တိုက်ခိုက်နေရသဖြင့်အာနေချုပ်ရင်ချက်များရှိခဲ့ပြီးနေပြည်တော်မျိုးပြတိုက်ခိုက်မှုများကိုဆွံ့လွန်ရတော့မည်အခြေအနေနဲ့ရင်ဆိုင်နေရသဖြင့်ဝိုင်းဝန်းကူညီပေးကြပါရန်အကူအညီများမရရှိပါကမကြခင်ကာလအတွင်းမှာနေပြည်တော်မှဆုတ်ခွာရတော့မည်ဖြစ်ကြောင်းစစ်တောင်းမျိုးပြပျောက်ကြားတပ်ဖွဲ့ကထုတ်ပြန်ထားပါတယ်။နောက်ထပ်မှန်သိရှိရတဲ့သတင်းအရရှမ်းပြည်နယ်မြောက်ပိုင်းတိန်နီမြို့အနီးတရုတ်နိုင်ငံမှလာသည့်အကြမ်းဖက်စစ်တပ်ရဲ့လက်နက်ခဲများတင်ဆောင်လာသော
สนับสนุนการเติมหม้อเข้าไปสุดท้ายนู่นเตะส่งเงินจังที่ต้องการจีดูมีก้ายังคงคิดจะเดินทางน่าทั้งกูเปล่าจ้าวเลยฉันนี่ส่งล่าสั่งเสียนี่เรื่องที่อยู่ในเงาลาดีอาจารย์พัฒน์จะยังเล่นแข่งมีเตะส่งล่าต่อสนับสนุนการดีแต่นี่มีวันนี้เตะจังเสียนี่เติมหม้อก้าอย่าตากาเสียเพียงยังส่งล่าดีสุดท้ายนู่นก้ากงขันนี่เหนื่อยเตะส่งน่าจังที่อยากไปแต่นี่มีวันนี้มาเตะจังเสียมาสนับสนุนการหม้อเด้ การทำงานสองท่าเรื่องสุดท้ายนู่นกางเงินมาเนี่ยบีเตอร์ทุกท่านก็สังเกตว่าลักษณะแข็งแรงเรื่องการพิจารณาเที่ยวการเดินทางเราที่ต้องการไปดูดูการยังคงคิดแต่เดินทางน่าทั้งกูเปล่าสบายเลยสบายสนับสนุนยังการมาที่เชนเว่ยปงมาใจลูกมุกุญย์เต็งอาการยังกูไม่เข้าไปเสียงการมีแต่การยังในใจเต็งการมองดูมีมาเสียงเสียเพื่อเวียนพิจารณาที่ต้องการไปดูมีการเปล่าจ้าวเลย ปงมันตัวอยู่ในกำมือยังลูกมุกุญย์เต็งกางกูเข้าไปไล่หมอเจนเอ้อคุกัสเซียงกามีตากาในใจเตาโลที่ต้องการไปดูดูการเปล่าสบายเลยส่วนสักคนยังนิกาเลยสนับสนุนการสังอาจีดีอาจารย์พัฒน์จะยังไม่สั่งเชื่อเลี้ยงทำมาหาเรื่องมาเว้นตัวไปแล้วนักเขียนยาพิหารดูจังกามยาอารมณ์นี้ยังต้องกามยาพิจารณาเลยที่ต้องการไปดูมีการสั่งเปล่าสบายเลย ที่เรนนี่ปัตตาบีกนวยอุมาเลยเพลงเกนเตียวคีเซนเปิดลาบีนวยอุดรเลยส่งตัวจวนนักท่องนักสัตว์มาลานในเปเลเมชิซยาคริกเวเนรูเลี้ยงนูซาเจมจันดันท่าจวลาวิลาสุระที่ขี่มาปาทุมเลติเจนิจามาบาเวส่วนใหญ่นวยอุดรเลยอยากทายในไงวะส่งตัวแม่ป่วยเซนลูสุนัยมาเลยอาจารย์ก็เล่นนักโคเตเรกามาไลด้าที่อยู่กามาลาโกเล่นนักโคทาวแปนิเรสเรชเช่ตัดเตะทูบิดาพิจารณ์ ที่ชาวอันยูจีหายูเอสโกปอดเจมยูเครนยังกู้ยืมอยู่ต้องมองดูนายยังเรื่องอะไรก็เช่นเอาในรูอัติเปบีเดียวก็ต้องยันเชลันจาราพิเดพาเจ้าเลสโรดเดียวก็สักก้าสักโกปอดเจนแล้วนักกู้บีเป็นลานิดลูอันยูจีก็เลยน้องกวยกันในวันเหล่านี้ไปลานจีเรโกตัวเดียวสตาร์เรโกสามโมจังโซนิรากูอันยูจีก็โนบาลูต้องยันฮาลูเวพิเด ไอ้เราเดียวสิยูเอสยังนั่งยังใจเว้นพังกันเลยอ่ะตอนนี้พาทุกท่านเลยสุรามีอะไรเดียวก็สักก้าสักกูอยู่มาลากันนี่เด็กเสียงเรื่องชั้นสิแล้วน่ะปุ่นอะไรยัดแต่บุ่นเนี่ยมาห้องยังตัวกันอันยูจีต้องขนาดเสียกูยืนเรียบร้อยไม่สุดเลยฉันเนี่ยแต่ยังทุกเรื่องไม่รู้ขนาดเนี่ยชาบีน้องขันตากอสันเนี่ยปรายอยู่กับเวทีเบบีอาสังกูน่ะเชื่อเพื่อรู้มาลาอยู่กับเวทีกูเชิงสวยพี่ลูกเสบียงมาจากจูเซนลูอังเปียนเจมี่แม่กวนเนี่ย แล้วน่ะปอดเจนเท่าเป็นลาจินเรโกยูเอสก็ย้ายชาวบุมยาบาร์เลยเจสันเรียนมาที่อยู่หาปรายโกยูเอจ้าชิชิเน่ต้องชาบีมาลาด้วยอาสังกว่าช่วงนี้เจ้าฮะตัวเองต้องเป็นเลทไทม์วันยี่กิซารีวะยูเอสเนี่ยเชื่อใจเนียลูบะที่เราเองก็กำลังเรียนหัวสันเนี่ยปวดที่เจ้ามูเรมาพิลลูเป้ทั้งอาปรายโกต้องชาในเจ้าฮะปรายโกป้าพยองมาจ้าสิลูเรยูเอจ้าเนี่ยมาลาโยปรายโกป้าอาสังกว่าจ้าล้านยาเซวบเช่เด้ ที่เราเล่าเช่นอาเปี๊ยมาลายอปรายอเท่าแข่งดูเรื่องมูจิอาเซเรอาเกย์ปรายอกามาลาโลที่อยู่อากูน่าแข่งเนี่ยเสมาเป็นอาณาเซยูทามิโซเอนะที่อาชาตุกัตโรอัตโรปอลเลตเดมิดาพิจัดโลที่อยู่กับว่าเท่าแข่งยังจะตาลิเมห้องสัญญาทงมาตงโนราที่อยู่ละจันแมนจันปอนิโลตินิโลเย่ยูเกาชินิโลห้องสัญเลชองนิบาลิเมปรายอจะเปลี่ยวลูพินิโลตากอฮะปรายอเนี่ยมาลาโกอาเซมาเปิดทีวี นักการเปลี่ยนเดมิโรยูเอสโกเชลันนิโลที่เวก้ายูเอสเปียตามมายาเมสุราเน่จิลามเอ่ยป่วยกลางดับเว็บเชลาบาลิงเมลูเทมาร์เรสโอบิเปียวโซทาราเว็บเชบาร์เรอีรีน่าพิธาวินจิโจพิเย่มาเทมาเป้เซมจินไนดังทายีเนนยมาเยโกอเมลีลาพอบยานิดูจวนเจนปิญญาเชนสตีเวนเซนยูมาคูโลพอบยาทาวาร์เรนั่นเมื่อเจพิธาเนเน่วินจิโจพิโพอาจารย์สิริโชโกจอบพิอาโบชิเดเปเม เซลสุขันท่านรอดมาดริดสิกามาเทมาเดทเท่าขันเมียบีต้องอยากคนสักชาวเมเนวินจิโจพิจารณาในมาเรจ่ายอะไรตัวเนี้ยล่ะรอโอคราอยากรู้เลยตัวเนี้ยปาร์ตี้พักกลางไก่มาเวียอยู่มาพิบีส่วนใหญ่พวกกูอุตส่าห์พูดตอนในมาเรถ้ากูดูดีอ่ะเมียมีอาส่งยาเร่พักเพื่อทั้งปาร์ตี้กันเลยทว่าถูกเลิกขันในมาเรชิลล์เรียพิลาบัวเจ้าเย็นเวียมีอาสีเด็กกันมาจะคู่กันรอเสด็จไทยไปยาสีจุเร่ท้ายนั่งไงแต่มาเรเนอแทดันหล่อตายวันกามาตีเรื่องดูไม่ใช่เร่ ท่านนั่งไงแต่มาเรเนอแทดันหล่อตายวันกามาตีเรื่องดูไม่ใช่เร่อาจารย์ชีพยิ่งสวยมีอาตายวันเนี่ยก็มองจ้าจุลาเจลูกคอร์เรตท่านมาเหรอพี่ท้าก็ว่าที่นารสโอบีข้อสุดตรงนั้นอ่ะท่านพี่ดูเรื่องด้วยกางเกงจีนเรียดด้วยกางเกงจีนเรียเบบีสโอบีอาทิตย์มาอยู่ทบยาลัยดาวเว็บเช่าไปเลย
ဒါဟာတာမန်လူတွေအတွက်သတိမှုမိမှာမဟုတ်ပေမယ့်စစ်ဘက်မှာရောနိုင်ငံရေးဘက်မှာပါဩဇာအာဏာရှိသူတွေဖိထားကိုဝန်ကြီးချုပ်အဖြစ်လက်ခံဖို့မိစိမ့်ပြလိုက်တာနဲ့အတူတူဖြစ်ပါတယ်ရွေးကောက်အနေနဲ့လာမယ့်အပတ်မှာတနင်္လာနေ့သို့မဟုတ်အင်္ဂါနေ့ဖြစ်နိုင်ပါတယ်ရွေးကောက်ခံရသူတွေကိုလွှတ်တော်အမတ်အဖြစ်တရားဝင်ကြေညာမှာဖြစ်ပြီးလွှတ်တော်တပ်ဖွဲ့အတွက်နောက်ရက်တွေမှာလွှတ်တော်ကိုတွားရောက်သတင်းပို့ကြရမှာဖြစ်ပါတယ်လွန်ခဲ့တဲ့ရက်ပိုင်းကကျွန်တော်စတင်ခဲ့တဲ့အရွေးကောက်ခံခဲ့ရတဲ့ကိုယ်စားလှယ်တွေက82ဦးကိုရွေးကောက်မှတရားဝင်လွှတ်တော်အမတ်အဖြစ်မသတ်မှတ်သေးပါဆိုတဲ့အတိုင်းဖြစ်ပြီးဒီတော့ကတော့ဒီသတင်းဟာမဟုတ်ကြောင်းမမှန်ကြောင်းရွေးကောက်ကညှင်းဆိုခဲ့ပေမဲ့မနေ့ကတော့ဒီသတင်းအချက်အလက်တွေဟာမှန်ကန်ကြောင်းရွေးကောက်ဥက္ကဋ္ဌကိုရိုင်းကအတည်ပြုလိုက်ပြီးဖြစ်ပါတယ်ဆိုပြီး၎င်းရဲ့လူမှုကွန်ရက်ပေါ်ကနေအတည်ပြုထားတာပဲဖြစ်ပါတယ်ဟုတ်ကဲ့ပါရှင်အခုလိုအဆုံးထိနာဆင်ပေးတဲ့သတင်းပရိသတ်များကိုအထူးကျေးဇူးတင်ရှိပါတယ်။နောက်ထပ်ပြည်ရင်ပြည်ပါသတင်းတော်လိုင်းရေးဘတော်သားများရဲ့သတင်းများနဲ့အတူပြန်လာခဲ့ပါမယ်။အားလုံးပဲကိုစိတ်နှပြရှင်လန်းချမ်းမြေ့ကြပါစေရှင်။